उपमा खाऊं, रसगोला खाऊं, खीरी खाऊं। आबो मरिगले लो ମୋ ପିଠି ମୋ ପିଠି ଏ गोटे ग्राम जड़े चकुलिया पंडा नामक भिकारी ब्राह्मण से थिला भारी दरिद्र। से आउ ता मां दुई जण रहुथिले। चकुलिया पंडा प्रतिदिन भिक मागिबा पई जाए, जहा आणे तांके मां पुओ दुई जण आराम रे चली जाती। चकुलिया पंडा दिने गोटे गाँ को भिक मागिबा पई जाई थाए। माँ ए माँ भिक खंडे दियो गो माँ, घड़ी आसी 7टा बाजिलानी, मते पुणी आर गाँ को जीवाकू पड़िबो। अरे सबुदिन कौन मुह उठे चली आसुचु? एठी कौन अन्न छत्र खोला हैछि? जा जा आज चाउल नाही। से दिन से कहा मुह चाहि आसीथिला के जानी, मुठाए हेले चाउल ताको मिलिला नाही। से भाबिला खाली हातटारे काहेकि बा घर को जीवी, घरे तो खाइबा पई गंडाए नथिबो, बुढ़ी माटी भी उपास रे पड़ी रहिथिबो। एमिति भाबी भाबी से पहुंची गला गोटे पद्म पोखरी पाखरे। पोखरीटी भारी सुंदर, कला भंवर भली पानी। से भाबिला ए पोखरी रो आंजुलाई पानी पी देई हेले भोक मारी देबी। एणु से आंजुलाई पानी पिउथाए और मन को मन कही होउथाए, भात खाऊं, डाली खाऊं, सुआदिया तरकारी खाऊं, खेचुड़ी खाऊं, उपमा खाऊं। एमिति मन को मन कही होई पानी पिउथाए। से पोखरी रे गंगा माता रहुथिले। चकुलिया पंडार एमिति दुख देखि मांकर भारी दया हैला। मां तो उड़ीगला चढ़ईर पेट कथा भी जानी पारंती। अरे ए चकुलिया पंडाटा बारद्वार बुली बुली बड़ कष्ट पाइलानी, भोक विकल रे पानी अंजुलाई पिउछि। ना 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 ना, मते ता पे किछि करिबाको पड़िबो। एहा भाबी गंगा माता गोटे हांडी रे चकुलिया पंडा जेते दरबर ना कहितिला समस्त दरब हांडी रे सजाड़ी ता उपरे पलम घोड़ाई चुप करे पानी रे भसाई देले। हांडीटी भासी भासी आसी चकुलिया पंडा पाखरे पहुंचिला। अरे एठी तो किछि नथिला, हांडीटा कोठु आसिला? जेते बेले हांडीटी को ऊपर को आनी पलम काढ़िला, देखे तो से जेते दरबर ना कहिथिला हांडी भितरे से समस्त दरब अछि। चकुलिया पंडा सबु खाद्य बाहर करी पेट पूरा खाइला। अरे आहुरी तो अनेक खाइबा बंची जाइछि, आ मो पेट भी पूरी सारिलानी। जाउछि ए खाइबा को घर को नहीं जीवी, माँ जहा खाइबो खाइबो, आउ जहा बंचिबो मो पुणी राति खाइदेबी। से घरे पहुंची हांडीटी को हांडीशाला शिकारे रखिदेला। आउ खंडे मसीना पकाई अचिंता निदरे घुंगुड़ी मारी सोइला।
କରି ଘରେ ପହଞ୍ଚି ଦେଖିଲା ବେଳକୁ ଆରେ ଇଏ କ'ଣ ଘୁଙ୍ଗୁଡ଼ି ମାରି ଶୋଇଛି? ଘର ମହମହ ବାସ୍ନା ହଉଛି ଓ ଶିକାରେ ହାଣ୍ଡିଟିଏ ଟଙ୍ଗା ହୋଇଛି। ବୁଢ଼ୀ ହାଣ୍ଡିଟିକୁ ତଳକୁ ଆଣି ଦେଖେ ତ ହାଣ୍ଡିରେ ଦିବ୍ୟ ସ୍ୱର ଅନ୍ନ ରହିଛି। ବୁଢ଼ୀ ଆରାମରେ ବସି ପେଟ ପୁରା ଖାଇଲା। ଆରେ ବାଃ, ଏମିତି ସୁସ୍ୱାଦ ଭୋଜନ ସବୁଦିନ ମିଳନ୍ତା କି? ଦିନ ଯାଇ ରାତି ଆସିଲା। ଘର ଉପରେ ଜହ୍ନ ଆଲୁଅ ପଡ଼ିଥାଏ। ବୁଢ଼ୀ ଆଉ ଚକୁଳିଆ ପଣ୍ଡା ଘର ଅଗଣାରେ ବସିଥାନ୍ତି। ବୁଢ଼ୀ ପୁଅକୁ ପଚାରିଲା, ଆରେ ପୁଅ, ଆଜି ଯେଉଁ ସୁସ୍ୱାଦ ଭୋଜନ ହାଣ୍ଡିଟା ରହିଥିଲା ତାକୁ କୋଉଠୁ ପାଇଲୁ କି? ଚକୁଳିଆ ପଣ୍ଡା ଏଣେ ତେଣେ ଅନାଇ ତା ମା ପାଖକୁ ଘୁଞ୍ଚି ଯାଇ ତା ମା କାନରେ ସବୁ କଥା କହିଲା। ଏ ମା, ସତରେ? ମୁଁ କଣ ତତେ ମିଛ କହୁଛି? ଆରେ ପୁଅ, ତୁ ଏତେ କଷ୍ଟ କରି 9 ଗାଁ 6 ଗାଁ କାହିଁକି ବୁଲିବୁ? କାଲି ସେଇ ପୋଖରୀ କୂଳକୁ ଚାଲିଯିବୁ। ପୁଣି ହାଣ୍ଡିଟିଏ ନେଇ ଆସିବୁ ଯେ ଆମେ 2 ଜଣ ଆରାମରେ ବସି ଖାଇବା। ସବୁଦିନ ଚକୁଳିଆ ପଣ୍ଡା ପୋଖରୀକୁ ଆସି ଭାତ ଖାଉ ଡାଲି ଖାଉ କହି ପାଣି ପିଏ। ଆଉ ଯେବେ ହାଣ୍ଡିଟି ଭାସି ଆସେ, ହାଣ୍ଡିରେ ଥିବା ଅନ୍ନ ପେଟ ପୁରା ଖାଏ, ଆଉ ଯାହା ବାକି ରହିଯାଏ ଘରକୁ ନେଇ ପଳାଏ। ତାଙ୍କର ଆଉ ଚିନ୍ତା ଅର୍ଥ ନଥାଏ। ସେ 2 ଜଣ ଆଉ ଦୁଃଖ ଧନ୍ଦା ମଧ୍ୟ କଲେ ନାହିଁ। ଖେଚୁଡ଼ି ଖାଉଁ, ଉପମା ଖାଉଁ, ଆରିସା କାକରା ଖାଉଁ। ଆରେ ଏ ମା ପୁଅ 2 ଜଣ ଯାକ ଭାରି ଅଳସୁଆ ହେଇଗଲେଣି। ଏଇଠୁ ମାଗଣା ଖାଦ୍ୟ ମିଳୁଛି ବୋଲି କାମଧନ୍ଦା କରିବାର ନାଁ ଧରୁନାହାନ୍ତି। ନାଇଁ, ଏମାନଙ୍କୁ ପାନେ ଦେବାକୁ ପଡ଼ିବ। ଏଥର କିନ୍ତୁ ଗଙ୍ଗାମାତା ନୂଆ ରକମର ହାଣ୍ଡିଟିଏ ତିଆରି କଲେ। ସେ ହାଣ୍ଡି ଭିତରେ ଗୁଡ଼ାଏ ବିଧା, ଗୋଇଠା, ଚାପୁଡ଼ା, ଚିମୁଟା, ରାମ୍ପୁଡ଼ା, କାମୁଡ଼ା, କହୁଣି ଘୋଷା ପର୍ଯ୍ୟନ୍ତ ଏମିତି ଯେତେ ସବୁ ମାଡ଼ ଅଛି, ସବୁ ମାଡ଼ ଯାକ ସେ ହାଣ୍ଡିରେ ସଜାଡ଼ି ପଲମ ଘୋଡ଼ାଇ ଦେଇ ଚକୁଳିଆ ପଣ୍ଡା ପାଖକୁ ଭସାଇ ଦେଲେ। ଚକୁଳିଆ ପଣ୍ଡା ଏଣେ ତେଣେ ଚାହୁଁଥାଏ କି କେତେବେଳେ ସେ ହାଣ୍ଡିଟି ଆସିବ ଓ ସେ ସୁନା ପିଲା ପରି ହାଣ୍ଡିଟିକୁ ବୋହି ନେବ। କିଏ କିଏ? ଏ ବୋଉ, ଏ ବାପା, ଏ ଦାଦା, ଏ ଖୁଡ଼ି, ମରିଗଲି ଲୋ। ତାପରେ ବିଧାକୁ ବିଧା, ଚାପୁଡ଼ା, ଗୋଇଠା, ରାମ୍ପୁଡ଼ା, କାମୁଡ଼ା, ଖାଲି ତା ମାଡ଼ ଗୁଡ଼ା ବର୍ଷିବାକୁ ଲାଗିଲା। ଠିକ୍ ଏତିକି ବେଳକୁ ତା ମୁଣ୍ଡକୁ କଣ ବୁଦ୍ଧି ଜୁଟିଲା କେଜାଣି, ଢାକୁଣିଟିକୁ ନେଇ ହାଣ୍ଡିରେ ଘୋଡ଼ାଇ ଦେଲା। ଯେମିତି ଢାକୁଣିଟାକୁ ଘୋଡ଼ାଇ ଦେଇଛି, ସେମିତି ସଙ୍ଗେ ସଙ୍ଗେ ମାଡ଼ ବନ୍ଦ। ଚକୁଳିଆ ଏଣେ ତେଣେ ଦେଖୁଥାଏ। କିଏ ଅଛି ଯେ କାହାକୁ କହିବ? ତା ଦେହ ଯାକ ଖାଲି ଦରଜ ହେଉଥାଏ। ଏସବୁ ମୋ ମା ପାଇଁ ହେଲା। ସେ ସିନା ବୁଦ୍ଧି ବତେଇଲା ବୋଲି ମୁଁ ନିତି ଆସି ହାଣ୍ଡି ନେଇଛି। ତାରି ପାଇଁ ମୁଁ ଆଜି ମାଡ଼ ଖାଇଲି। ଏଣୁ ସେ ହାଣ୍ଡିଟିକୁ ନେଇ ଘରକୁ ଚାଲିଲା। ସବୁଦିନ ଭଳି ହାଣ୍ଡିଶାଳ ଶିକାରେ ଟାଙ୍ଗିଦେଲା, ଆଉ ଭିକ ମାଗିବା ପାଇଁ ବାହାରକୁ ବାହାରିଗଲା। ବୁଢ଼ୀ କୁଆଡ଼େ ଯାଇଥିଲା କେଜାଣି?
ହାଣ୍ଡିଟିକୁ ଓହ୍ଲାଇ ଆଣି ଯେମିତି ଢାଙ୍କୁଣୀ ଖୋଲି ଦେଇଛି, ବୁଢ଼ୀ ଆଉ ଯାଏ କୁଆଡ଼େ, ଏ ମା, ହେଲା ତ ମାଡ଼ ଉପରେ ମାଡ଼। ମରିଗନି ରେ, ମରିଗନି ରେ। ଏଣେ ଶୂନ୍ୟବାଣୀ ହେଉଥାଏ, କେତେ ଖାଇବୁ ଖା, ଏଇନେ ପିଠା ଖା। ହଠାତ୍ ବୁଢ଼ୀ ମନରେ କ'ଣ ଆସିଲା କେଜାଣି ହାଣ୍ଡିରେ ଢାଙ୍କୁଣୀଟିକୁ ନେଇ ଘୋଡ଼ାଇ ଦେଲା। ଏବେ ତ ମାଡ଼ ପୁରା ବନ୍ଦ। ବୁଢ଼ୀ ଟିକେ ଦୀର୍ଘ ନିଶ୍ୱାସ ମାରିଲା। ଏ ପ୍ରଭୁ, ଏବେ ମୁଁ ମରି ଯାଇଥାନ୍ତି, ମୋ ମୋଟାଲୋ। ତାପରେ ସେ ହାଣ୍ଡିଟିକୁ ନେଇ ବାଡ଼ିପଟ ଖତ ଗଦାରେ ରଖିଦେଲା। ରାତି ମା ଓ ପୁଅ ଘର ଅଗଣାରେ ଜହ୍ନ ଆଲୁଅରେ ବସିଥାନ୍ତି। କାହା ସହ କାହାର କଥାବାର୍ତ୍ତା ନାହିଁ। ତା ପରଦିନ ଦେଖାଗଲା ଦୁହେଁ ନିଜ ନିଜ କାମରେ ବାହାରି ପଡ଼ିଲେ।